2, ଷ୍ଟାର୍ଟ। ପିଲାମାନେ, good morning. Good morning, sir. Thank you. ବସ। ଆଜି ଆମେ କାଣା ପଢ଼ମା ଜାନିଛ? ଆଜି ଆମେ ଇଂରାଜୀ ଭାଷାର କେନ୍ ବିଷୟରେ ପଢ଼ମା? ଇଂରାଜୀର ପର୍ସନ। କେନ୍ ବିଷୟରେ? ପର୍ସନ। ପର୍ସନ ବିଷୟରେ ପଢ଼ମା। ଆଚ୍ଛା, ପର୍ସନ ବୋଇଲେ କାଣା ବୋ? ବ୍ୟକ୍ତି। ବ୍ୟକ୍ତି ବା ପୁରୁଷ। Very good. Person ହଉଛେ ବ୍ୟକ୍ତି ବା ପୁରୁଷ, ନାଇଁ? ଆମେ ପର୍ସନକେ କେତେ ଭାଗ କରାଅଛେ, କିଏ କହିପାରବ? ପର୍ସନକେ? ତିନ୍ ଭାଗ। ପର୍ସନକେ ତିନ୍ ଭାଗ କରାଅଛେ, ନାଇଁ? ଆଚ୍ଛା, ହଉ। ଯେ ଆମର ପର୍ସନକେ ତିନ୍ ଭାଗ କରାଅଛେ, କେନା କେନା ରେ, କିଏ କହିପାରବ? 1 number first person, 2 number second person, 3 number third person, ନାଇଁ? ଫାର୍ଷ୍ଟ ପର୍ସନ, ସେକେଣ୍ଡ ପର୍ସନ ଆରୁ ଥାର୍ଡ ପର୍ସନ, ନାଇଁ କି ନି? ପର୍ସନ ହେଲା ଆମର ତିନ୍ ଭାଗ। ତାପରେ ଆସମା, କାଁ କର୍ମା ଆମେ? ଆମର ପ୍ରତ୍ୟେକ ଯେନ୍ ଫାର୍ଷ୍ଟ ପର୍ସନ, ସେକେଣ୍ଡ ପର୍ସନ ଆର୍ ଥାର୍ଡ ପର୍ସନକେ ଇଟା କାଁ କରାଯାଏ? ଦୁଇ ଭାଗ, ଦୁଇ ଭାଗ କରାଯାଇଛେ। କାଁ କାଣା ଦୁଇ ଭାଗ, ଦୁଇ ଭାଗ କରାଯାଇଛେ? ଦୁଇ ଭାଗ କରାଯାଇଛେ, ଗୁଟେ ହେଲା ସିଙ୍ଗୁଲାର ଆର୍ ଗୁଟେ ହେଲା ପ୍ଲୁରାଲ। Very good. ଗୁଟେ ସିଙ୍ଗୁଲାର ଆର୍ ଗୁଟେ ହେଲା ପ୍ଲୁରାଲ, ନାଇଁ? ଆଚ୍ଛା, ଆମେ ସିଙ୍ଗୁଲାର ବୋଇଲେ କାଣା, କିଏ କହିପାରବ? ହାତ ଟେକ। ଭେରି ଗୁଡ୍। ନେନା କହ, ସିଙ୍ଗୁଲାର ବୋଇଲେ କାଣା? ସିଙ୍ଗୁଲାର ବୋଇଲେ ଗୁଟେ, ନାଇଁ? ତାହେଲେ କାଁ ବୋଲି କହେମା? ତୁଇ କହ, ସିଙ୍ଗୁଲାର ବୋଇଲେ ଏକଲା, ନାଇଁ? ଆର୍ ସିଙ୍ଗୁଲାର ବୋଇଲେ ଏକ ବଚନ, ନାଇଁ? ସମୀର, ସିଙ୍ଗୁଲାର ବୋଇଲେ? ଏକ ବଚନ। ଏକ ବଚନ। ସିଙ୍ଗୁଲାର ବୋଇଲେ? ଏକ ବଚନ। Very good. Singular ବୋଇଲେ? ଏକ ବଚନ। ଭେରି ଗୁଡ୍, ବସ। ତାପରେ କାଣା ଦେଖ, ଆମେ ଦୁଇ ଭାଗ କଲା, ଗୁଟେ ହେଲା ସିଙ୍ଗୁଲାର ଆର୍ ଗୁଟେ ହେଲା ପ୍ଲୁରାଲ, ନାଇଁ? ଆଚ୍ଛା, ପ୍ଲୁରାଲ ବୋଇଲେ କାଣା? ପ୍ଲୁରାଲ ମାନେ ବହୁବଚନ। ବହୁବଚନ, ନାଇଁ? ପ୍ଲୁରାଲ ମାନେ ବହୁବଚନ। ଆଚ୍ଛା, ଓ ପ୍ଲୁରାଲ ମାନେ ବହୁବଚନ। ବହୁବଚନ ବୋଇଲେ କେତେ ବୁଝାଯାଏସି, କିଏ କହିପାରବ? ହାତ ଟେକ। କହ। ଏକରୁ ଅଧିକା। ଏକରୁ ଅଧିକା। ଏକରୁ ଅଧିକା। ଆଚ୍ଛା, ଇଟା କେତେଟା ଅଛେ? ଏକ। ଇଟା ଏକ ବଚନ ହେବା କି ବହୁବଚନ ହେବା? ଏକ ବଚନ। ଭେରି ଗୁଡ୍। ଇଟା ଏକ ବଚନ ହେବା, ନାଇଁ? ଇଟା ଏକ ବଚନ ହେବା। ଠିକ୍ ଅଛେ, ମୁଇଁ ତମକୁ ଏବେ କହେମି ଯେ ଇ ଚକ୍ ମୁଇଁ ଦୁଇଟା କେତେ ଧରିଛେ ଏଟା, ନାଇଁ କେଁ? ଇ ଚକ୍ କେତେଟା ଅଛେ ଏଟା? ଦୁଇଟା। ଇଟା ଏକ ବଚନ ହେବା କି ବହୁବଚନ ହେବା? ବହୁବଚନ। ଇଟା ବହୁବଚନ ହେବା, ନାଇଁ? ଯେନ୍ଟା ଏକରୁ ଅଧିକା ହେଲା ସେଟା ବହୁବଚନ, ଯେନ୍ଟା ଏକ ଯଦି ହେଲା ତାହାକେ ଏକ ବଚନ। ଏକ ବଚନ ବୋଲି କହେମା। ବସ। ଆଚ୍ଛା, ଆମର ଇଂରାଜୀ ଭାଷା ଯେନ୍ ପର୍ସନ ବା ବ୍ୟକ୍ତି ପୁରୁଷ ବିଷୟରେ ଯେନ୍ ପଢ଼ମା, ଆମର ଏକ ବଚନ ଆଉ ବହୁବଚନରେ କେନ୍ କେନ୍ ମାନେ ଆଉଛନ୍ ଆମେ ଟିକେ ଦେଖମା। ନାଇଁ, କେନ୍ କେନ୍ ମାନେ ଆଉଛନ୍? ଦେଖ, ସିଙ୍ଗୁଲାରରେ first person singular. First person ସିଙ୍ଗୁଲାରରେ କେନ୍ ଆଉଛେ? ଆଇ। ଆଇ ବୋଇଲେ? ମୁଁ। ଆଇ ବୋଇଲେ? ମୁଁ। ନାଇଁ? ଆଇ ବୋଇଲେ ମୁଁ। ଆର୍ ଉଇ ବୋଇଲେ? ଟିକେ ରଡ଼ି କହ ସମସ୍ତେ। ହେଲା? ଉଇ ବୋଇଲେ? ଆମେମାନେ। Very good. ଆଇ ବୋଇଲେ ମୁଁ, ଉଇ ବୋଇଲେ ଆମେମାନେ, ନାଇଁ? ଆଚ୍ଛା, ଆଉ ଆମେ ସେକେଣ୍ଡ ପର୍ସନକେ ଯିମା। ଏଇ ସେକେଣ୍ଡ ପର୍ସନରେ, ସେକେଣ୍ଡ ପର୍ସନର ସିଙ୍ଗୁଲାରରେ କିଏ ଆସବା? ୟୁ। ୟୁ। ଆଏବା କି ୟୁ? ୟୁ। ସେକେଣ୍ଡ ପର୍ସନରେ ୟୁ ଆସବା। ୟୁ ବୋଇଲେ କାଣା? ତୁମେ। ତୁମେ। ଆମେ ଯାହାକେ ଭଦ୍ରତା ସମ୍ବୋଧନ କର୍ମା, ତୁମେ ବୋଲି କହିପାରମା, ଆଉ ତୁଇ ବି କହିପାରସୁଁ, ହଁ କି ନାଇଁ? ଆମେ ତୁମେ ବୋଲି ବି କହିପାରମା, ତୁଇ ବି କହିପାରମା। ତ ୟୁ ହଉଛେ ଏକ ବଚନ, ଆରୁ ପ୍ଲୁରାଲରେ ସେକେଣ୍ଡ ପର୍ସନ ପ୍ଲୁରାଲ କାଣା ଆସବା? ଇଟା ବି ୟୁ ଆସବା। ଆଚ୍ଛା, ଆଉ ଇନେ ପ୍ଲୁରାଲରେ ୟୁ ବୋଇଲେ ଓଡ଼ିଆ କାଣା ହେବା, କିଏ କହିପାରବ? ଅଞ୍ଜଳି କହ। ତୁମେମାନେ। ଆଚ୍ଛା, ଆଉ ତୁମେମାନେ ବୋଇଲେ କେତେ ଲୋକକୁ ବୁଝାସି? ଦୁଇ ଲୋକରୁ ଅଧିକା। ଏକରୁ ଅଧିକା, ଦୁଇ ହେଲେ ବି ଚଲବା, ପାଞ୍ଚ ହେଲେ ବି ଚଲବା, 10 ହେଲେ ଚଲବା, 50 ହେଲେ ଚଲବା, 100 ହେଲେ ଚଲବା, 200 ହେଲେ ଚଲବା, 300 ହେଲେ ଚଲବା, 500 ହେଲେ ଚଲବା, ଲାଖେ ହେଲେ ଚଲବା, ଆର୍ କେତେ କେତେ ହେଲେ ବି ଚଲବା। ନାଇଁ କେଁ? ବୁଝି ହଉଛେ କି ନାଇଁ ବୁଝିବା? ତାପରେ ହେଲା ଦେଖ, ୟୁ ବୋଇଲେ ବି ତୁମେ, ତୁମେମାନେ, ନାଇଁ କେଁ? ତାପରେ ହେଲା third person. Third person, third person ଦେଖ, ଥାର୍ଡ ପର୍ସନରେ କିଏ ଅଛେ? Third person singular, third person ସିଙ୍ଗୁଲାରକେ ଆସବା ହି। ହି ବୋଇଲେ? ସେ। ବାଳକ। ହି ହେ ପା। ସେ ହି ଲାଗଲା କି ନାଇଁ ଲାଗଲା? ତାପରେ ସି କେନେ ଲାଗ୍ସି? ସେ ଗୋଟିଏ ବାଲିକା। She is a girl. ହଁ କି ନାଇଁ? She is a girl. ଆଉ ଇଟ୍ ବୋଇଲେ କାଣା? ଏହା। It is a snake. ଏହା ଗୋଟିଏ ସାପ। Very good. ଏହା ଗୋଟିଏ ସାପ। ଆଚ୍ଛା, ଅଞ୍ଜଳି ବୋଇଲେ କାଣା? ଅଞ୍ଜଳି ବୋଇଲେ ଗୁଟେ ଝିଅର ନାଁ। ଇନା ଯେତେ ପ୍ରକାର ନାଁ ଆସବା, ରାମ, ଅଞ୍ଜଳି, ହିମାଳୟ, ଭାଗବତ, ରାମାୟଣ, ମହାଭାରତ, ଯାହା ଯାହା କଥା ଆସବା, ସବୁ ଆମେ ତାହାକେ ଥାର୍ଡ ପର୍ସନ ସିଙ୍ଗୁଲାରରେ ଗ୍ରହଣ କର୍ମା। ହଁ କି ନାଇଁ? ତାହାକେ ଥାର୍ଡ ପର୍ସନ ସିଙ୍ଗୁଲାର ବୋଲି କହି ପାରମା। ତାପରେ ଦେ, ନାଇଁ, ଆମେ କାଁ କର୍ମା? ଥାର୍ଡ ପର୍ସନ ପ୍ଲୁରାଲରେ ଅଛେ, ଥାର୍ଡ ପର୍ସନ ପ୍ଲୁରାଲରେ ଅଛେ, ଦେ। ସମସ୍ତେ ବୁଝି ପାରଲ? ନାଇଁ, ଦେ। ଦେ ବୋଇଲେ କାଣା? ସେମାନେ। ଦେ ବୋଇଲେ ସେମାନେ। ଯେନେ ବହୁତ ଲୋକ ଥିବେ, ତାହାକୁ ସେମାନେ ବୋଲି କୁହାଯାଇ ପାରବା। ନାଇଁ, କେନ୍ ମାନେ? ଆଜି ଚତୁର୍ଥ ଶ୍ରେଣୀର ପିଲାମାନେ କ୍ରିକେଟ ଖେଲି ବିଜୟ ହେଲେ। ଯଦି କୁହାଗଲା, ସେମାନେ କାଁ କଲେ? କ୍ରିକେଟ ଖେଲି ବିଜୟ ହେଲେ। କୁହାଯାଏ ନା କୁହାଯାଇ ପାରେ? କୁହାଯାଇ ପାରବା। ତ ଠିକ ସେନ୍ତା, ଇଟା ଦେ ବୋଇଲେ ସେମାନେ। ସେମାନେ ବୋଇଲେ ଯେନେ ବହୁତ ଲୋକ ଥିବେ, ଏକରୁ ଅଧିକା ଥିବେ, ତାହାକୁ ଆମେ କାଁ ବୋଲି କର୍ମା? ତାହାକୁ ସେମାନେ ବ୍ୟବହାର କରି ପାରମା ବା ତାହାକୁ କାଁ ବୋଲି କହେମା? ଥାର୍ଡ ପର୍ସନ ପ୍ଲୁରାଲ ବୋଲି କହି ପାରମା। ତ ଆମେ ଏଟା କେନ୍ତି କରି ପ୍ଲୁରାଲକେ କାହା କାହାକେ କେନ୍ ଲଗାମା? ଏଟାକେ is, M, ଆର୍ ଆମେ ଲଗାମା। କାଁ କାଁ ଲଗାମା? ଆମେ is, M, ଆର୍ ଲଗାମା। କାଁ ଲଗାମା? Is, M ଆଉ is. ଦେଖ, ଧ୍ୟାନ ଦିଅ, is ଆଉ ଗୋଟେ ହେଲା ଏମ୍ ଆଉ ଆର୍, ନାଇଁ କେଁ? Is, M, ଆର୍ ଆମେ ଲଗାମା। କେନ୍ ପର୍ସନରେ is ଲାଗ୍ସି, କେନ୍ଥି ଏମ୍ ଲାଗ୍ସି, ଆର୍ କେନ୍ଥି ଆର୍ ଲାଗ୍ସି। ଆଚ୍ଛା, ଆଉ କେନ୍ଥି କାଣା ଲାଗ୍ସି, କିଏ କହିପାରବ? ଆଇରେ କାଣା ଲାଗ୍ବା, କିଏ କହିପାରବ? ଜାଣିଛ କେଁ? ଆଇରେ ଏମ୍। Very good. Manisha କହିଲେ କେଁ? ଯା, ମନୀଷା ଭଉଣୀ କହିଲେ, ଆଇରେ କାଣା ଲାଗ୍ବା? ଆଇରେ ଏମ୍ ଲାଗ୍ବା, ନାଇଁ? ତାପରେ କାଣା ଆସବା? ୱି। ୱିରେ କାଣା ଲାଗ୍ବା, କିଏ କହିପାରବ? ଜାଣିଛ, ହାତ ଟେକ। ୱିରେ, ଅଞ୍ଜଳି? ନାଇଁ, ନାଇଁ। କହ। ୱିରେ, ନେନା, ୱିରେ ଆର୍। କାଣା ଲାଗ୍ବା? ଆର୍ ସେଦିନ କହିନା ଶୁଣି କରି, ୱିରେ ଲାଗ୍ବା ଆର୍। ଆଉ କାଣା? ତାପରେ ହେଲା ୟୁ। ୟୁରେ କାଣା ଲାଗ୍ବା? ୟୁରେ କିଏ ଜାଣିବ? କହ। ନାଇଁ, is ନାଇଁ ଲାଗେ। ୟୁରେ ବି ଆର୍ ଲାଗ୍ବା। କାଣା ଲାଗ୍ବା? ୟୁରେ ବି ଆର୍ ଲାଗ୍ବା। ୟୁରେ ଆର୍, ଆଇରେ ଏମ୍, ୱିରେ ଆର୍। ତାପରେ କାଣା ଅଛି? ହି। ହିରେ କାଣା ଲାଗ୍ବା? ହିରେ is. ହିରେ କାଣା ଲାଗ୍ବା? ହିରେ is. ସେ ଅଟେ। ତାପରେ ସିରେ କାଣା ଲାଗ୍ବା? ସିରେ ବି is. କାଣା ଲାଗ୍ବା ସିରେ? ସିରେ ବି is. ହଁ କି ନି? ତାପରେ କାଣା ଲାଗ୍ବା? ଇଟ୍। ଇଟ୍‌ରେ କାଣା ଲାଗ୍ବା? ଇଟ୍‌ରେ ବି is. ଆଉ କାଏଁ ଗୁଟେ ନାଁ ମାନକେ କାଣା ଲାଗ୍ବା? ଅଞ୍ଜଳି ମନେକର, ANJALI, ଅଞ୍ଜଳି। ନାଇଁ, ଅଞ୍ଜଳି is. ଅଞ୍ଜଳିରେ ବି is. ଆର୍ ଯେ କୌଣସି ପ୍ରକାର ନାଁ ଯଦି ଆଉଛେ ବୋଇଲେ, ଯଦି ଗୁଟେକେ ବୁଝଉଥିବା, ଆମେ କାଁ ଲଗାମା? Is ଲଗାମା। ଲଗାମା କି ନି? ଆମେ ସେନେ is ଲଗାମା। ଆଉ ଦେ ଆସଲା, ଇନେ ଦେରେ କେତେ ବୁଝଉଛେ? ଦେରେ, ଦେ ବୋଇଲେ କାଁ ଲଗାମା? ଦେରେ ଆର୍। ଦେରେ କାଁ ଲଗାମା? ଆର୍। ହେଲା? ଆଇରେ ଏମ୍, ୱିରେ, ୟୁରେ, ହିରେ, ସିରେ, ଇଟ୍‌ରେ, ଅଞ୍ଜଳିରେ, ଦେରେ। Very good. ସବୁ ପୁରା ବୁଝିପାରିଲ? ତମକୁ ମୁଇଁ କେତେଟା ଜିନିଷ ପଚାରିଲେ କହିପାରବ? ମୁଇଁ ତମକୁ ଟାସ୍କ ଦେମି କେତେଟା, କାଲକେ ତମେ ଟାସ୍କ ଦେଇକରି ଆସବ। ବନ୍ଦ।